ಬಂಧು ಬಿ.ಎಸ್. ಯಡಿಯೂರಪ್ಪನವರಿಗೆ, ಬಡವರ ಬಂಧು ಬಿ.ಎಸ್. ಯಡಿಯೂರಪ್ಪನವರಿಗೆ. ಹಿಂದೆ ಹಿಂದೆ ಹಿಂದೆ. ಸರ್ ಸರ್ ಸರ್, ಅಣ್ಣ, ಅಣ್ಣ, ಚೂರು ಅಣ್ಣ. ಅಣ್ಣ, ಮೊಬೈಲ್ ತೆಗಿ ಅಣ್ಣ ಹಿಂದಕ್ಕೆ. ರೈತರ ಯಡಿಯೂರಪ್ಪನಕ್ಕೆ. Mobile mobile. Shri ಗುರುಶಿವಕುಮಾರೇಶ್ವರಾಯ ನಮಃ. ಪೂರ್ವೋಚ್ಚರಿತ ಏವಂ ಗುಣವಿಶೇಷಣ ವಿಶಿಷ್ಟಾಯಾಮ್ ಅಸ್ಯಾಂ ಶುಭತಿಥೌ ಯಜಮಾನಸ್ಯ ಕರ್ನಾಟಕ ರಾಜ್ಯಸ್ಯ ಪೂರ್ವ ಮುಖ್ಯಮಂತ್ರಿ ಶ್ರೀಮಾನ್ ಯಡಿಯೂರಪ್ಪ ನಾಮಧೇಯಸ್ಯ ಸಹ ಕುಟುಂಬ ಜನಾನಾಂ ಸುಖಶಾಂತಿ ನಿಂತ್ಕೊಳ್ಳಲ್ಲ ಸ್ವಾಮಿ, ಯಾರೋ ಅವರು ಬಂದು. ಸ್ವಲ್ಪ ನೀವು ಹಿಂದೆ ಬಂದಿದ್ರೆ. ಿ.